ລິກາເຂົາມີເສລີພາບ ເຂົາຊິເວົ້າຫຍັງເຂົາກໍເວົ້າ. ເຂົາເວົ້າວ່າລວບລວມການຕໍ່ສູ້ ມົ້ງຢາກມີປະເທດ ມົ້ງເຈົ້າຟ້າຢາກມີປະເທດ ເຂົາກໍເວົ້າ ເຮົາກໍຟັງ. ແຕ່ວ່າມັນບໍ່ໄດ້ໄປເຮັດຫຍັງແລ້ວກໍແລ້ວ. ແຕ່ວ່າບັກຕູລໍນີ້ ມັນເປັນປໍລະປັກກັນກັບບີມົວ. ໝໍບີມົວນີ້ເປັນມົ້ງເຈົ້າຟ້າວ່າຊັ້ນໄປ. ກໍເວົ້າວ່າໂຕເອງມີການເຄື່ອນໄຫວນັ້ນນີ້ ໂອເຄ. ເລີຍເປັນສອດຄ່ອງໃຫ້ນາຍຕູລໍນີ້ເອົາໄປລາຍງານລັດຖະບານ ໃຫ້ຈັດການຊາວບ້ານ ພີ່ນ້ອງ. ຄົນເປັນຕົ້ນເຫດນີ້ລະ ລາຍງານນີ້ ເປັນນັກສືບ ເປັນສະປາຍໃຫ້ປະເທດອື່ນນີ້ນະ. ຄົນອາເມລິກາເປັນສະປາຍໃຫ້ປະເທດອື່ນນີ້ ເຂົ້າຄຸກຕະຫຼອດຊີວິດ ພີ່ນ້ອງ. ເຂົ້າຄຸກ ເປັນສະປາຍຄົນອື່ນບໍ່ໄດ້ເດ້. ເຈົ້າເປັນຄົນອາເມລິກາ ເຈົ້າຊິເປັນສະປາຍໃຫ້ຄົນລັດຖະບານລາວນີ້ ໝາຍຄວາມຜິດກົດໝາຍ ພີ່ນ້ອງ. ແມ່ນບໍ່ທ່ານຄີຊີ? ຖ້າຢູ່ໃນການາດາ ຂ້າພະເຈົ້າເອົາໄປແລ້ວ ໄປຟ້ອງແລ້ວ ພີ່ນ້ອງ. ບັກຄອມມິວນິດຢູ່ໃນການາດານີ້ນະ ມັນປະລຶງປຶງປັງຂຶ້ນມາໃສ່ຂ້າພະເຈົ້ານີ້ນະ ຂ້າພະເຈົ້າຕອບໂຕ້ມິດໄປເລີຍໃດ໋ ພີ່ນ້ອງ ມິດເລີຍໃດ໋. ຢ້ານໃດ໋ ເຫັນບໍ່? ບໍ່ແມ່ນມັນບໍ່ຢ້ານໃດ໋. ເຈົ້າຊິມາເປັນ ເຈົ້າຊິມາສ້າງລັດຖະບານພຸ້ນ ຂ້າປະຊາຊົນ ຂ້າປະຊາຊົນຂອງປະເທດນັ້ນນະນະ ມັນບໍ່ແມ່ນແນວໃດ໋ ພີ່ນ້ອງ ມັນບໍ່ແມ່ນແນວໃດ໋ ເຈົ້າຊິເຮັດແບບນັ້ນນະ ເຈົ້າບໍ່ມີສິດໃດ໋. ດັ່ງນັ້ນ ສັນດານບັກຕູລໍກັບສັນດານລັດຖະບານລາວເປັນອັນດຽວກັນ ພີ່ນ້ອງ. ພີ່ນ້ອງລາວໃນອາເມລິກາບໍ່ແຕກຕ່າງຫຍັງເລີຍ. ພວກທ່ານອ່ອນແອເອງ ປ່ອຍໃຫ້ບັກຕູລໍເຄື່ອນໄຫວໄດ້ສະບາຍ. ພວກທ່ານອ່ອນແອເອງ ຂາດຂໍ້ມູນ ຂາດຫຼັກຖານທີ່ໜັກແໜ້ນ ທີ່ຈະເຮັດວຽກກັບຄົນປະເພດນີ້. ຖ້າເຮົາຈະເອົາຜູ້ໃດ ຖ້າເຮົາຈະຕໍ່ຕ້ານຜູ້ໃດ ເຮົາຕ້ອງສືບມັນໃຫ້ຄັກແນ່ ໄດ້ຂໍ້ມູນຄັກແລ້ວຈັ່ງຄ່ອຍຟ້ອງ. ນີ້ ຕ້ອງເປັນແບບນັ້ນ ພີ່ນ້ອງ. ແລ້ວວ່າໄດ້ຂໍ້ມູນບໍ່ພຽງພໍໄປຟ້ອງມັນ ເພື່ອວ່າຄວາມບໍ່ພໍໃຈເລັກໆນ້ອຍໆນັ້ນ ບໍ່ໄດ້ເລື່ອງ. ຂ້າພະເຈົ້າຊິບອກໃຫ້ ມັນບໍ່ໄດ້ເລື່ອງ ເສຍເວລາລ້າໆ. ຂ້າພະເຈົ້າເຫັນຄົນໜຶ່ງໄປຟ້ອງມັນ ໄປຟ້ອງໄປແນວບໍ່ແມ່ນ ມັນກໍແກ້ວິດ ເຫັນບໍ່ລະ? ມັນເອົາທຸງນັ້ນແຫຼະ. ບໍ່ແມ່ນແຕ່ເທົ່ານັ້ນ ມັນລາຍງານລັດຖະບານ ມັນບອກໃຫ້ຈັດການຄົນມົ້ງ. ມັນຂຽນເປັນລາຍລັກອັກສອນ ພີ່ນ້ອງ ຂ້າພະເຈົ້າກັອບປີ້ໄວ້ຢູ່. ບັກຕູ້ຫຼາຍນັ້ນແຫຼະ ບັກຕາຍຫຼໍ່ນັ້ນແຫຼະ. ເຂົາຮ້ອງວ່າມັນຕາຍຫຼໍ່ດຽວນີ້ ແຕ່ກ່ອນມັນຕູ້ຫຼໍ່ ບັດນີ້ຕາຍຫຼໍ່ ມັນຂຽນນະ. ໃຫ້ເບິ່ງໂລດພີ່ນ້ອງ. ດັ່ງນັ້ນ ສັນດານລາວແດງນີ້ ເພື່ອແກ້ໜ້າ ເພື່ອເອົາໜ້າລອດ ຂົນຫວຽດມາເປັນກອງຮ້ອຍກອງພັນ ຂົນແກວມາພີ່ນ້ອງ. ສູ້ກັບທະຫານ ສູ້ກັບທະຫານວ່າບໍ່ໄດ້ ຂົນແກວມາເປັນຫຼາຍກອງພັນ. ມັນເປັນປະເທດລາວບໍ່? ມັນເປັນປະເທດເອກະລາດບໍ່? ບໍ່ມີພີ່ນ້ອງ. ລາວບໍ່ແມ່ນເອກະລາດແລ້ວ ພີ່ນ້ອງລາວເອີຍ ຄົນລາວໃນປະເທດເອີຍ ມື່ນຫູມື່ນຕາຊະພວກເຈົ້ານະ. ສະບາຍດີວົງສະຫວັນ. ພວກເຈົ້າມື່ນຫູມື່ນຕາຊະ ຕື່ນຊະຈາກນອນຫັ້ນນະ. ເອກະລາດບໍ່ມີລາວນັ້ນນະ ມັນເປັນຫົວເມືອງຂຶ້ນຂອງແກວ. ຕັ້ງແຕ່ກີ້ ຝຣັ່ງເສດໃຫ້ອຳນາດແລ້ວ ໃຫ້ເອກະລາດແລ້ວ ມີການເຊັນສັນຍາກັນຢູ່ປາຣີຄັກແນ່. ຝຣັ່ງເສດໃຫ້ເອກະລາດແລ້ວ ໝາສີ່ແມ່ບັກໄກສອນກັບບັກສຸພັນນະວົງ ໝາສີ່ແມ່ບັກທອງລຸນ ໂຄດແມ່ບັກທອງລຸນ ໂຄດແມ່ບັກຄຳໄຕ. ສູໄປຫຼອກລວງປະຊາຊົນວ່າບໍ່ມີເອກະລາດ. ດຽວນີ້ສູເອົາປະເທດລາວໄປເປັນຫົວເມືອງຂຶ້ນຂອງແກວ ແລ້ວສູພູມໃຈບໍ່? ໝາສີ່ແມ່ສູ. ຂໍໂທດເດີພີ່ນ້ອງເດີ. ມັນເອົາເງື່ອນໄຂວ່າບໍ່ມີເອກະລາດວ່າຊັ້ນ ຕ້ອງປົດປ່ອຍວ່າຊັ້ນ. ໂອ້ ປົດປ່ອຍຫຍັງແບບນີ້? ປົດຈາກຄວາມມີຢູ່ມີກິນ ປົດຈາກຄວາມຢູ່ດີມີແຮງ ມາຢູ່ໃຕ້ອຳນາດຜະເດັດການ ພີ່ນ້ອງ. ສັນດານພວກນີ້ນະ ເວົ້າແນວໃດກໍບໍ່ສັບ. ຂ້າພະເຈົ້າຢາກສັບເປັນຈັກທ່ອນແຫຼກໆພຸ້ນນະ ຊອຍຫັນຄືລາບຟັກ ປົກໆໆໆໆ ຈັບມັນມາວາງໃສ່ຂຽງ ພັກປົກ ປົກ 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 ຄືລາບນີ້ພີ່ນ້ອງ ມັນຈັ່ງຊິສະສົມໃຈ. ມັນໃສ່ຮ້າຍປ້າຍສີໄປເບິດ ມັນຊີ້ໄປເບິດເຄຊີ. ບັກນີ້ບັກໂຕການປັ່ນປ່ວນສ້າງຄວາມແຕກແຍກໃນໝູ່ຄົນລາວໃນອາເມລິກາ. ມັນເອົາຫວຽດນາມເຂົ້າມາປະຕິບັດການ ບໍ່ແມ່ນທຳມະດາ ມັນເປັນຫົວເມືອງຂຶ້ນແລ້ວ ແຕ່ດົນແລ້ວພີ່ນ້ອງ. ເປັນຫຍັງ? ຫວຽດນາມເຮັດຫຍັງບໍ່ຜິດ. ໝາສີ່ແມ່ແກວດິດແມ່ໃໝ່. ເຫັນບໍ່ລະ? ດິດແມ່ໃໝ່ຫວຽດນາມ ໂຮຈິມິນ. ມັນພູດໄປໂລໂລໂລເລ ມັນເວົ້າໄປທົ່ວທີບ ສະຕາເອີຍ ມັນເວົ້າໄປທົ່ວທີບ ມັນໃສ່ຮ້າຍໄປທົ່ວທີບ ມັນໃສ່ຮ້າຍປະເທດໄທ ມັນໃສ່ຮ້າຍຄົນມົ້ງ ມັນຍົວະໃຫ້ລັດຖະບານໄປຂ້າປະຊາຊົນ ມັນປ້ອນຂໍ້ມູນຜິດໆໄປ. ທະຫານພວກນີ້ກໍໄດ້ຈັງຫວະເພື່ອທີ່ປົດໂທດອອກຈາກໂຕເອງວ່າຊັ້ນໄປ ໂຕເອງເປັນຜູ້ກໍ່ກຳ ໄປຄ້າຢາເສບຕິດກັບພໍ່ຄ້າຢາເສບຕິດ ໄປຕິດໜີ້ເຂົາ. ຄົນວ່ານະ ເຂົາຢູ່ໃນການຄອບຄອງຂອງເຈົ້າເວີຢູ່ແລ້ວ. ຮັລໂຫຼ ຄາວຽກເດີ ຍັງອອກລາຍການຢູ່. ໂອ້ ອອກລາຍການບໍ່? ຢາກຖາມບອກໃຫ້ຜູ້ກ່ຽວໂທຫາເພິ່ນ ຕິດຕໍ່ຜູ້ກ່ຽວບໍ່ໄດ້. ໂອເຄ ດ່ວນເພິ່ນວ່າ. ບາຍ ບາຍ ບາຍ. ແນວນີ້ແຫຼະພີ່ນ້ອງ ມັນເປັນເລື່ອງນີ້. ດັ່ງນັ້ນຂໍໃຫ້ພີ່ນ້ອງນະເຂົ້າໃຈວ່າ ຕອນນີ້ນະພີ່ນ້ອງ ມັນເປັນບັນຫາ ມັນເປັນບັນຫາຄົນສັບຕອດ ຄົນຍຸຍົງປຸກປັ່ນ ເພື່ອໃຫ້ລາວນີ້ແຕກແຍກກັນພີ່ນ້ອງ. ເປັນຫຍັງມັນຈະເປັນຈັ່ງຊີ້? ຫວຽດນາມມັນມາຕາຍຢູ່ໃນລາວ ມັນບໍ່ໄດ້ແມ່ນຕາຍຍ້ອນຄົນລາວພີ່ນ້ອງ ມັນຕາຍຍ້ອນອາເມລິກາ ຊິຕິດໜີ້ມັນຫຍັງ? ຕາຕາລາ ຫວຽດນາມມັນຕາຍຢູ່ໃນດິນລາວ ມັນຕາຍຢູ່ຍ້ອນອາເມລິກາ ບໍ່ແມ່ນຕາຍຍ້ອນລາວພີ່ນ້ອງ. ອາເມລິກາຖິ້ມລະເບີດໃສ່ຫົວມັນ ຕາຍເປັນ 2 ລ້ານຄົນພີ່ນ້ອງ. ມັນຂົນທະຫານຜ່ານດິນລາວ ຍ້ອນການຮ່ວມມືຈາກໄກສອນ ພົມວິຫານ ແລະ ສຸພັນນະວົງ. ສຸພັນນະວົງນັ້ນປ່ອຍໃຫ້ມັນລົງໄປ ຫວຽດນາມຕິດໜີ້ສຸພັນນະວົງພີ່ນ້ອງ. ພີ່ນ້ອງຕ້ອງເຂົ້າໃຈ ຫວຽດນາມຕິດໜີ້ບຸນຄົນ. ຄັ້ງໃດກໍແລ້ວແຕ່ ຫວຽດນາມຕິດໜີ້ ຕິດໜີ້ລາວ. ລາວບໍ່ເຄີຍຕິດໜີ້ຫວຽດນາມພີ່ນ້ອງ. ສະໄໝໃດກໍຕາມ ແມ່ນພວກລາວແດງນີ້ກໍຢ່າ. ຫວຽດນາມປົດປ່ອຍໄຊງ່ອນໄດ້ ຍ້ອນສຸພັນນະວົງເປີດເສັ້ນທາງໃຫ້. ຂໍຈາກສຸວັນນະພູມມາ ຂໍທາງລັບອັນນີ້ໄປ ເສັ້ນທາງໂຮຈິມິນນີ້ພີ່ນ້ອງ. ສຸວັນນະພູມມາອົດບໍ່ລົນທົນບໍ່ໄຫວ ຈັ່ງຂໍອາເມລິກາຖິ້ມລະເບີດໃສ່ພີ່ນ້ອງ. ສຸດທ້າຍສຸພັນນະວົງກໍຂໍອ້າຍອີກ ຂໍເຂົ້າມາຊະ ຂໍຍຸຕິຊະ ຂໍຢຸດແລ້ວ ນ້ອງບໍ່ມີບ່ອນຢູ່ບ່ອນໄປແລ້ວ. ແມ່ນແຫຼະ ໂປຣພາກັນດາ ແລ້ວກໍ push divided ມັນ divided ທ່ານເຄຊີ ມັນຍຸຍົງປຸກປັ່ນ. ຄັ້ງລ່າສຸດນີ້ ຫວຽດນາມມັນບໍ່ຕາຍຍ້ອນດອກ ມັນມາເພື່ອຫຍັງ? ມັນມາເພື່ອຂົ່ມຂວັນຊື່ໆ. ມັນມາເພື່ອອ້າງວ່າມັນມາຂູ່ໄທເດີພີ່ນ້ອງເດີ. ຫວຽດນາມມານັ້ນ ມັນບອກວ່າລາວກັບໄທ ລາວກັບຫວຽດນາມເປັນອັນດຽວກັນ. ຄົນໄທໂຈມຕີມັນຫຼາຍ ມັນເອົາຫວຽດນາມມາຂູ່ ເຂົ້າໃຈແລ້ວບໍ່? ຟັງແດ່ ຟັງເດີ. ພວກເຈົ້າຟັງເອົາໄວ້ ພວກໃດທີ່ຄິດວ່າ ໄປຄ້າຂາຍກັບຫວຽດນາມ ໄປເປັນໝູ່ກັບລາວ ໄປເຮັດພັນທະມິດກັບລາວ ແລ້ວຈະບໍ່ມີບັນຫາ. ລະວັງ ລະວັງ ເຊື້ອພະຍາດນີ້ມັນກຳລັງແຜ່ເຂົ້າດິນເດີ. ມັນກຳລັງລາມມາໂດຍບໍ່ຮູ້ສຶກເດີ. ລຸງສຸນທະລາຂໍບອກໄວ້ ຖ້າລຸງສຸນທະລາຕາຍໄປແລ້ວ ມື້ໜຶ່ງມັນເກີດນຳຫຼັງນະ ຈັ່ງວ່າ ໂອ້ຍ ຈັ່ງແມ່ນຄວາມລຸງສຸນທະລານໍ. ລຸງສຸນທະລາບອກໄວ້ ເຕືອນໄວ້ເພື່ອເອົາບຸນເດີ. ຢ່າຊິຊະລ່າໃຈ ພວກເຈົ້າທີ່ບໍ່ເຄີຍເຈີນັ້ນນະ. ພວກບໍ່ເຄີຍເຈີແລ້ວຢ່າຢາກເຈີເດີ. ຢ່າຢາກເຈີ. ພວກທີ່ໄມ່ຮູ້ຕ້ອງຮຽນຮູ້ເອົາໄວ້. ຢ່າລືມນະ ມັນມີບາງພວກເຄີຍໄປຮັບອາວຸດນຳລັດຖະບານລາວນະ. ລຸງສຸນທະລາຈຳໄດ້ນະ ມີນະຄັບ. ຈຳໄດ້ແມ່ນໆນະ ຮູ້ໜ້າດ້ວຍ. ມັນເຄີຍໄປຮັບອາວຸດເປັນຫຼາຍໝື່ນກະບອກນະຄັບ. ເຂົ້າໃຈແລ້ວບໍ? ຢ່າໃຫ້ພູດນະ ຢ່າໃຫ້ພູດ. ມື້ໜຶ່ງ ເລື່ອງນີ້ມັນຈະແດງຂຶ້ນມາໂດຍບໍ່ຮູ້ສຶກ ເພາະວ່າພວກນີ້ເຂົາແນບນຽນ. ຈະບອກໃຫ້ເຂົາແນບນຽນເດີ. ເຂົາສົ່ງຄົນມາຄ້າຂາຍເປັນທຶນ ມາເປັນເຈົ້າສັວ ມາເປັນຄົນມີບາລະມີໃນທ້ອງຖິ່ນນັ້ນນະ. ເຂົາເປັນແບບນັ້ນ. ມັນເປັນແບບນັ້ນ ພວກເຈົ້າຕ້ອງເຂົ້າໃຈເທັກນິກຂອງເຂົາ. ເຈົ້າສັວເຈົ້າເຫວີຍ ເຈົ້າສັວແກວກໍມີ. ເຈົ້າສັວແກວກໍຄືສອນໄຊ ຄືຄຳໄຕ. ມັນເຂົ້າມາ ມັນບໍ່ໄດ້ເປັນເຈົ້າສັວແຕ່ກ່ອນ. ມັນທຸກຄືໝານີ້ ພວກນີ້ນະ. ແຕ່ມັນເອົາເງິນລັດຖະບານ ມັນເອົາເງິນຂາຍໄມ້ ມັນເອົາເງິນຂາຍບໍ່ແຮ່ ມັນເອົາເງິນຂາຍໄຟຟ້າໄປເປັນຂອງມັນ. ລັດຖະບານລາວກໍຈົນ ຈົນບໍ່ມີເງິນ ບໍ່ມີເງິນ ບໍ່ມີເງິນແນວໃດ ມັນເອົາເງິນໄປແລກເບິດ ແມ່ນບໍ່ລະ? ແລ້ວມັນກໍມາຄືຊື້ຕຶກ ຊື້ຮ້ານ ຊື້ໂຮງແຮມ ຊື້ກິດຈະການ ສ້າງຫຍັງ? ສ້າງອີດາວເຮືອງຂຶ້ນມາ. ອີດາວເຮືອງເປັນໃຜ? ອີດາວເຮືອງສັ່ງຕົງມາຈາກຮາໂນ້ຍພຸ້ນ ອີດາວເຮືອງນະ. ເກີດມີອີດາວເຮືອງຂຶ້ນ ເອົາມາຢູ່ກັບບັກຫ່າວ ມາເປັນເມຍບັກຫ່າວ ບັກດັອກເຕີຫ່າວ ມັນຕາຍແມະ ມັນຕາຍໝາບໝາແລ້ວ ບັກຫ່າວກໍໄດ້. ນີ້ ພີ່ນ້ອງຕ້ອງເຂົ້າໃຈເດີ ການແຊກແຊງຂອງແກວຂອງຫວຽດນີ້ ເຂົາແນບນຽນເດີ ເຂົາແນບນຽນ. ຄົນແກວນີ້ມາແຕ່ມືເປົ່າ 3 ປີ 4 ປີຕໍ່ມາ ເຂົາຄ້າຢາເສບຕິດ ເຂົາລ່ຳລວຍຂຶ້ນມາ ເຂົາເປັນເຈົ້າກິດຈະການ. ເຈົ້າຕ້ອງເຂົ້າໃຈ ຄົນລາວ ພວກເຈົ້ານອນຕໍ່ໄປ ໃຫ້ພວກເຈົ້ານອນຕໍ່ໄປ ຫຼັບຕໍ່ໄປ ນິ່ງຕໍ່ໄປ ຫຼັບໄປເລື້ອຍໆ ຫຼັບໄປ ຢ່າຕື່ນເດີ ຢ່າຕື່ນ. ມຶງຕື່ນຂຶ້ນມາ ມຶງຕາຍ ເຫັນບໍ່? ພວກເຈົ້າພາກັນນອນຕໍ່ໄປ ເຂົາສາບແຊ່ງໃຫ້ເຈົ້ານອນຕໍ່ໄປ ຝັນຕໍ່ໄປ ເພີ້ເຈີ້ຕໍ່ໄປ. ອ້າຍລາວນີ້ນະ ໄມ່ມີສະໝອງ ຄັນເວົ້າແລ້ວກໍຄຽດ ລາວບໍ່ມີສະໝອງ. ເຂົາໄລ່ຂ້າໄລ່ແກງພໍ່ແມ່ໂຕເອງ ລອດຕາຍມາເຖິງປະເທດທີສາມ ມາຕອນນີ້ກັບໄປວ່າ ໂອ້ຍ ລາວນີ້ມີເສລີພາບ ປະຊາທິປະໄຕແລ້ວ ຈະເລີນແລ້ວ. ຄຶດບໍ່? ຄຶດເລີ່ມຕົ້ນ. ມື້ນີ້ຂ້າພະເຈົ້າຈະໄປຟັງວ່າ ວັນລຳລຶກແຫ່ງຄວາມເປັນອົບພະຍົບ 50 ປີ ພັດພາກຈາກບ້ານເກີດເມືອງນອນ. ຄົນຝຣັ່ງເສດ ຄົນການາດາ ເຂົາ organize ເຂົາເຊີນຂ້າພະເຈົ້າໄປ. ຂ້າພະເຈົ້າຊິໄປລວມເຂົາ. ເຂົາຈະໄດ້ຮູ້ສຶກວ່າຂ້າພະເຈົ້າໄປ ພ້ອມດ້ວຍວິດີໂອທີ່ຂ້າພະເຈົ້າມີຫຼັກຖານໄປໃຫ້ເຂົາເບິ່ງ. ຂ້າພະເຈົ້າເອົາໂພສລົງໄປ ເຫັນບໍ່? ພວກທ່ານເຫັນແລ້ວບໍ່? ຂ້າພະເຈົ້ານະ ຫຼັກຖານຈະຈະ ມີຫຼັກຖານໄວ້ ແຕ່ສະໄໝກ່ອນບໍ່ມີຮອດວິດີໂອ ບໍ່ມີຮອດກ້ອງ ບໍ່ມີຮອດມືຖື ແຕ່ຂ້າພະເຈົ້າເປັນຄົນໂຊກດີມີໄວ້. ພີ່ນ້ອງ ຫຼັກຖານຈະຈະ ຢູ່ສູນພະນັດນິຄົມ ຊົນບຸລີນະຄັບ. ນີ້ ເຫັນແລ້ວບໍ່? ລຸງສຸນທະລາເປັນອາຈານສອນນະ ຢູ່ໃນໂຮງຮຽນນະ ເຫັນບໍ່? ເຫັນແລ້ວບໍ່? ເຈົ້າເຫັນແລ້ວບໍ່ ຫຼັກຖານນະ? ບັກວອກທອງລຸນບໍ່ຖອນ. ນີ້ລະພີ່ນ້ອງ ຄວາມຈັ່ງຊີ້ນະ.